Frequently is. ၵေႃႈမႅၼ်ႈမႃး ဢဝ်ထႅဝ်ထီႉသၢမ်ၼႆႉၵေႃႈမႅၼ်ႈ လၢႆးဢၢၼ်ႇၵေႃႈ ဢမ်ႇပေႃးပိူင်ႈၵၼ်ၼႃႇၼႆႉ တိုဝ်ႉသဵင်ယၢဝ်းယၢဝ်းၼႃႇ ၵေႃႈၵႃႈမၼ်း မိူဝ်ႈၵႆႈၼႆႉ ပဵၼ်သရႃႇဢီး ၵေႃႈပဵၼ်သရႃႇယၢင်ႇၼႆ ၸၢမ်းမႃးတူၺ်း ပဵၼ်သရႃႇယၢင်ႇၼႆၵေႃႈမႅၼ်ႈ သရႃႇမၼ်းၼႃႇ လၢႆးသရႃႇမၼ်းတူၺ်း ပဵၼ်သရႃႇယၢင်ႇၼႆ တွင်းဝႆႉၼႃႇ တူဝ်ၼၼ်ႉၼႃႇ ၼႃႇ ပေႃးမီးဢေႃးဢၢင်ႇၸိူင်ႉၼႆၼႃႇ ဢၢၼ်ႇဝႃႈ ဢိူဝ်း ၼႆၼႃႇ ဢမ်ႇၸႂ်ႈ ဢိူဝ်း ၼႃႇ ပေႃး ဢိူဝ်း ၼႆ မၼ်းတေမီးသရႃႇ မၼ်းတေမီးသရႃႇဢိုဝ်း တၢင်းၼိူဝ်ၼႃႇ မၼ်းတေမီးၵႃႈၼႆႉဝႃႈ ဢိူဝ်း ၼႃႇ ၼႆႉသရႃႇႁဝ်း သရႃႇဢိူဝ်း ၼႃႇ လႄႈၵေႃႈ ပေႃးမီးသရႃႇဢိုဝ်း ဝၢင်းယူႇတၢင်းၼိူဝ် လႄႈၵေႃႈ မီးဢေႃးဢၢင်ႇၼႃႇ ၸိူင်ႉၼၼ်ၼႃႇ ဢၢၼ်ႇဝႃႈ ဢိူဝ်း ၼႆၼႃႇ ဢိူဝ်း ၼႆ တွင်းဝႆႉၼႃႇ ဢိူဝ်း ၼႆ ၵမ်းၼႆႉ သရႃႇဢိူဝ်း ၼၼ်ႉလႄႈၼႃႇ ႁဝ်းတေဢဝ်ငေႃးငူးမႃးသႂ်ႇၼႃႇ ဢဝ်ငေႃးငူးမႃးသႂ်ႇ ပဵၼ်တူဝ်ၽႅၼ်း မိူၼ်ၸိူင်ႉမိူဝ်ႈၵႆႈၼၼ်ႉၼႃႇ မိူဝ်ႈၵႆႈပဵၼ်သရႃႇဢီး လႄႈ ဢဝ်ငေႃးငူးမႃးပဵၼ်တူဝ်ၽႅၼ်း ၵမ်းၼႆႉ သရႃႇဢိူဝ်း ယဝ်ႉၵေႃႈ ဢဝ်ငေႃးငူးမႃးပဵၼ်တူဝ်ၽႅၼ်းၼႃႇ ဢဝ်တီႈၵေႃးၵႆႇတင်ႈၼႃႇ သဵင်ၵၢင်တင်ႈ သရႃႇဢိူဝ်း ယဝ်ႉၵေႃႈ ဢဝ်ငေႃးငူး သႂ်ႇငူးၶဝ်ႈမႃးပဵၼ်တူဝ်ၽႅၼ်း ဢဝ် ဢၼ်ၼၼ်ႉၵေႃႈ ၵိူင်း ၵိူင်း ၵိူင်းၼႆႉ မိူဝ်ႈၵႆႈ တူဝ်ၼႆႉဢၢၼ်ႇဝႃႈၵေႃႈ တူဝ်ၼႆႉဢၢၼ်ႇဝႃႈၵေႃႈၼႆႉ တူဝ်ၼႆႉဢၢၼ်ႇဝႃႈၵေႃႈ သရႃႇဢီး ငေႃးငူးၼႆႉ ဢၢၼ်ႇဝႃႈၵေႃႈ ၵဵင်း သရႃႇဢီး ငေႃးငူး ပဵၼ်တူဝ်ၽႅၼ်း ဢၢၼ်ႇဝႃႈ ၵဵင်း ယႃႇ ပေႃးသရႃႇဢိူဝ်း ငေႃးငူး ပဵၼ်တူဝ်ၽႅၼ်း ဢၢၼ်ႇဝႃႈ ၵိူင်း ၼႆၼႃႇ မၼ်းပိူင်ႈၵၼ်ဢိတ်းၼႆႉ ပိူင်ႈၵၼ်ၼေႃႈ။ ဢၼ်ၼႆႉ ၵဵင်း ဢၼ်ၼႆႉ ၵိူင်း ၼႃႇ ၵိူင်း ၵိူင်း ၼႆႉ ပိူင်ႈၵၼ်ဢိတ်းၼႆႉ ၵေႃႈ ၵႃႈလၢႆးလၢၵ်ႈသဵင် ႁိုင်လၢၵ်ႈသဵင်ယႃႉယႃႉၼႆႉၼႆႉ မၼ်းပိူင်ႈၵၼ်ၼႃႇ။ ဢၼ်ၼႆႉၵေႃႈလူး ၵိူင်း ၵိူင်း ဢိူဝ်ႈ ၼၼ်ႉ လၢၵ်ႈသဵင်ယႃႉယႃႉ မီးမႃးဢိတ်း ၶဝ်ႈမႃးၵေႃႈ ၵိူင်း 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 ၼႆႉဝႃႈ ၵိူင်း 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 ဢိူဝ်ႈ ၼၼ်ႉလႄႈ ၵိူင်း ၵမ်းၼႆႉ ၸေႃးၸၢၼ်း ပေႃးတေတႅမ်ႈမၼ်း သုမ်းၶၢဝ်းယၢမ်း ပေႃးဢမ်ႇတႅမ်ႈ သူသမ်ႉဢမ်ႇပွင်ႇၸႂ်ၼႃႇ။ တႅမ်ႈႁႂ်ႈၼႆ မၼ်းတေႁၼ်ႁၢင်ႈမၼ်းလီ ႁၢင်ႈမၼ်းၸွမ်းမၼ်းလီ ၼိုင်ႈၶႅၼ်းၶဝ်ႈၸႂ်လီၼႃႇ။ ပဵၼ်ႁဝ်းၸွမ်းသုမ်းၶၢဝ်းယၢမ်းၼႃႇ။ ၸိူင်း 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 ၵိူင်း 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 ၸိူင်း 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 ဢၼ်မႃး တေႃးတဵၵ်း တိူင်း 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 ၼႃႇ တေႃႇတေႃႇမႃးဢဝ်ၵေႃႈလႆႈ သဵင်မၼ်းၵေႃႈ ပိူင်ႈၵၼ်ၼႃႇ ပဵၼ်တႆးႁဝ်းဢႃႇ ပေႃးပဵၼ်မၢႆ ပိူင် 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 ၵိူင်း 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 ၸိူင်း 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 တိူင်း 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 ပိူင် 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 ဢိူင် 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 ၼႆႉ ဢဝ်ဝႃႈၼႃႇ။ သဵင်ၵၢင်ၵေႃႈ ၼႃႈၵၼ်ၼႃႇ။ ၵမ်းၼႆႉမႃး သဵင်သုင်မႃး။ ၶိူင်ႈ ၼႆႉ ၶိူင်ႈၼႆႉ မႆႉဢဵၵ်ႇၵေႃႈမီး ၶိူင်ႈ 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 ၼႃႇ ဢဝ်ၶျွတ်ႉၶျိင်ႇဝႆႉ ၶိူင်ႈ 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 ၼႃႇ ဝႃႈၸွမ်းၼႃႇ ၵူႈၵေႃႉဝႃႈၸွမ်းၼႃႇ ယႃႇပေဝူၼ်ႉဝႃႈ ဝႃႈၼႆၸႂ်ႈၵေႃႈလႆႈ ဢမ်ႇဝႃႈၵေႃႈလႆႈၼႃႇ။ ပေႃးႁဝ်းဝႃႈၼႆ မိူၼ်ၸိူင်ႉဝႃႈ ႁဝ်းလႆႈၸႂ်ႉဢွၵ်းဢေႃၼႆႉၼႃႇ ႁဝ်းလၢတ်ႈဢွၵ်ႇမႃးၼႆႉၼႃႇ မၼ်းၶိုဝ်းႁဝ်း ၼိုင်ႈ ႁဝ်းလႆႈ ဢွၵ်ႇႁဝ်းမၼ်းတွင်းၼႃႇ လႆႈတွင်းဝႆႉ ႁဝ်းလႆႈလၢတ်ႈဢွၵ်ႇမႃးၼႃႇ။ သွင်ၵေႃႈ သူၵေႃႈလႆႈဢွၵ်ႇ လၢတ်ႈဢွၵ်ႇမႃး မၼ်းၵေႃႈႁဵတ်းႁႂ်ႈၶႅၼ်းတွင်းၼမ်ၼႃႇ။ ၵွပ်ႈၼၼ် ယႃႇပေဝႆႉဝၢင်းၼႃႇ ပေႃးၶူးဝႃႈႁိုဝ်ဝႃႈ ဝႃႈၸွမ်းၼႃႇ။ Thưởng. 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 ၽေႃႇၽိုင်ႈ Phượng. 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 ၽိုင်ႈၵေႃႈ Phượng, Phượng, Phượng. ၵေႃႈမႅၼ်ႈဝႃႈ ယၢင်ႇ သေႃးသိူဝ် Thưởng. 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 Thưởng, Thưởng, Thưởng. မႃးႁေႃႈႁိတ်ႈ Hưởng. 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 Hưởng, Hưởng, Hưởng. Hưởng, Hưởng, Hưởng. Thưởng, Thưởng, Thưởng. Thưởng, Thưởng, Thưởng. Phượng, Phượng, Phượng. Thưởng, Thưởng, Thưởng. Hưởng, Hưởng, Hưởng. ၶေႃႈၶႂၢႆးၼႃႇ။ Khương. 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 Khương, Khương, Khương. ငွင်ႈၵွၼ်ႇ။ Ngương. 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 Ngương, Ngương, Ngương. ၶျၢင်ႉ ၶျၢင်ႉ။ Sương. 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 Sương, Sương, Sương. ဢဝ် ထ ထၢၼ်ႇ။ Thương. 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 Thương, Thương, Thương. ၼေႃႇၼူ။ Nương. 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 Nương, Nương, Nương. မ မႃး။ Mương. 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 Mương, Mương, Mương. ၼၼ်ႉၼႃႇ မိူင်း မိူင်း ၼၼ်ႉၼႃႇ ဢၼ်ပိူၼ်ႈလိၵ်ႈထႆးၼႃႇ မိူင်း ၼၼ်ႉၼႃႇ ၵမ်းတႄႉၵေႃႈ မိူင်း ၼၼ်ႉၼႃႇ မိူင်းၼၼ်ႉ မိူင်းၼႆႉ မိူင်းသူႈ မိူင်းတႆး ၼၼ်ႉၼႃႇ မိူင်း ၼၼ်ႉၼႃႇ ပိူၼ်ႈလိၵ်ႈထႆးတႅမ်ႈၼၼ်ႉၼႃႇ။ ၵေႃႈမႃး ယေႃးယၵ်း။ Dươn. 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 Dươn, Dươn, Dươn. ၵေႃႈမႃး ရေႃးရိူဝ်းၼႃႇ။ Rương. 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 Rương, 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 Rương ၼၼ်ႉၼႃႇ မိူၼ်ၸိူင်ႉဝႃႈ เรื่องอะไร ၼၼ်ႉၼႃႇ ၸမ်ႈၸိူင်ႉၼၼ်ၼႃႇ သရႃႉဢိူဝ်ႈ ငေႃးငူး ပဵၼ်တူဝ်ၽႅတ်ႈၼေႃႈ သႂ်ႇမႆႉဢဵၵ်ႇၼႃႇ เรื่อง อะไรนะ เรื่องอันนั้น เรื่องนี้ ၼၼ်ႉၼႃႇ တူဝ်ၼၼ်ႉၼႃႇ ၼႃႇ ၸႂ်ႈ လေႃးလိင်း เบียร์ Lương. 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 Lương, Lương, Lương. วอแหวน ၵေႃႈ Vương. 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 Vương, Vương, Vương ၼႃႇ။ Hương. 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 Hương, Hương, Hương ၼႃႇ။ ဢဝ်တွၼ်ႈၼၼ်ႉ တေဢၢၼ်ႇထွမ်ႇသဵင်လီလီၼႃႇ။ Khương, Khương, Khương. Ngương, Ngương, Ngương. Chương, Chương, Chương. Thương, Thương, Thương. Nương, Nương, Nương. Mương, Mương, Mương. Dương, Dương, Dương. Rương, Rương, Rương. Lương, lương, lương. Vương, vương, vương. Hương, hương, hương. မိူဝ်ႈၵႆႈၶူးဝႃႈ ထႅဝ်ထီႉသွင် ၵပ်းထႅဝ်ထီႉသၢမ်ၼႆႉ သဵင်မၼ်းဢမ်ႇပိူင်ႈၵၼ်ၼႃႇ၊ လၢၵ်ႈသဵင်ယၢဝ်းယၢဝ်း ၵေႃႈမႅၼ်ႈဝႃႈ ထႅဝ်သုတ်းထၢႆႉၼႆႉ သဵင်ပိူင်ႈၼႃႇ ဢၼ်ၼၼ်ႉၼႃႇ မၼ်းမိူၼ်ၵၼ်တင်းထႅဝ်ထီႉသွင် ထႅဝ်ထီႉသၢမ် သဵင်ပိူင်ႈၼႃႇ။ လႄႈၵေႃႈ ပေႃးလူဝ်ႇလၢၵ်ႈသဵင်ယၢဝ်းၼႃႇ ပေႃးတေၼႃႇ ယၢဝ်းၵေႃႈ မၼ်းပေႃးယၢဝ်းၼႃႇ ပေႃးတေၼႃႇ မႅၼ်ႈ။ လၢမ်းတူၺ်းၼႆႉ ပေႃးမီးသရႃႇဢီႇတၢင်းၼိူဝ်ၼႆႉ ပွင်ႇဝႃႈ ၵိူင်း ၼႆၼႃႇ။ ဢေႃႈ။ ၵိူင်းၼႆၼႃႇ ပေႃးပဵၼ်ၽၢႆႇတႆးၵေႃႈ ပေႃးပဵၼ်ၵႃႈ ၽၢႆႇတႆးၵေႃႈယင်း ၵႃႉတိုတ်းသွင်တၢင်ႇ ငႃႉၽႅတ်ႈၼၼ်ႉၼႃႇ ၵိူင်း လႄႈၵေႃႈ ၸမ်ႈၼႃႈၵေႃႈ ၵိူင်း ၼႆၼႃႇ ပဵၼ်ၽၢႆႇတႆးၵေႃႈၼႃႇ ၼႆႉ တွင်းဝႆႉၼႃႇ ပေႃးပဵၼ်ၸိူင်ႉၼၼ်ၼႆႉ ၼႆႉ ၵိူင်း မၼ်းပေႃးပဵၼ်ၽၢႆႇတႆးၵေႃႈ ၵႃႉတိုတ်းသွင်တၢင်ႇ ငႃႉၽႅတ်ႈ ၼႆၼႃႇ ပဵၼ်ၸိူင်ႉၼၼ်ၼႃႇ တွင်းဝႆႉၼႃႇ။ သရႃႇဢေ သရႃႇဢီႇ တၢင်းၼိူဝ်ၼႆႉ ပဵၼ် မၼ်းမိူၼ်တင်းပဵၼ်သွင်တၢင်ႇၼႆႉၼႃႇ။ တူဝ်ၼၼ်ႉၼႃႇ ယူႇတီႈဝႃႈ ႁဝ်းတေဢဝ်တူဝ်ယၢင်ႇမႃးပဵၼ်တူဝ်ၽႅတ်ႈၼႃႇ၊ တူဝ်ငႃႉၵေႃႈလႆႈ တူဝ်ၼႃႉၵေႃႈလႆႈ တူဝ်မႃႉၵေႃႈလႆႈ တူဝ်ပႃႉ တူဝ်တႃႉ တူဝ်ၵႃႉ လႆႈမူတ်းဢႃႉၼႃႇ ၼႃႇ။ လၢႆးဢၢၼ်ႇၵေႃႈ ဢမ်ႇပိူင်ႈၵၼ်ၼႃႇ။ ၵိူင်းၼႆႉၼႃႇ တွင်းဝႆႉၼႃႇ ၵိူင်းၼႆႉၼႃႇ မႆႉဢဵၵ်ႇ ၶႂ်ႈမႃး ဢဝ်ဝႆႉ ၵိူင်း။ ၼၼ်ႉလႄႈ။ ၵိူင်း။ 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 တွင်းဝႆႉၼႃႇ သရႃႇဢီႇၼႃႇ ၼႆႉၼႃႇ မၼ်းဢမ်ႇၸႂ်ႈသရႃႇဢိုဝ်းၼႃႇ တွင်းလီတူၺ်းလီၼႃႇ မၼ်းဢမ်ႇၸႂ်ႈသရႃႇဢိုဝ်းၼႃႇ သရႃႇဢီႇၼႆႉ ၼႆႉ တၢင်းလီၵေႃႉၵႆႇ ပဵၼ်သရႃႇဢီႇၼႆႉ ယႃႇပေၵႂႃႇသႂ်ႇပဵၼ်သရႃႇဢိုဝ်းၼႃႇ ပေႃးသရႃႇဢိုဝ်းၼႆႉ ဢၼ်ႁဝ်းႁဵၼ်းမႃးၵၼ်ၼႃႇ ၼႃႇ ထႅဝ်ထီႉသၢမ်ၼႆႉ သရႃႇဢိုဝ်းၼႃႇ ပဵၼ်ၵၼ်သရႃႇဢီႇၼႃႇ။ ဢဝ် တူၺ်းယဝ်ႉၼႃႇ ၵေႃႉတူၺ်းယဝ်ႉၼႃႇ ၵိူင်း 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 ၼၼ်ႉၼႃႇ။ ဢဝ် ၵေႃႈဢဝ်ၸေႃးၸၢၼ်းမႃးသႂ်ႇတႅၼ်း ဢဝ် ဢၼ်ၼၼ်ႉ ၸေႃးၸၢၼ်း။ ၸိူင်း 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 ၼၼ်ႉလႄႈ ၸိူင်း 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 ၼႃႇ။ ဢဝ်ယင်း။ တိူင်း။ တေႃႇတေႃႇ တိူင်း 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 သဵင်ယၢဝ်းၼႆႉၼႃႇ။ ၵူၺ်းၵႃႈ မၼ်းဢမ်ႇယၢဝ်းၼႃႇ ပိူၼ်ႈတေမိူၼ် ထႅဝ်ထီႉသွင် ထႅဝ်ထီႉသၢမ်ၵၼ်ၼႃႇ ၼႃႇ။ တိူင်းၼႃႇ ဢမ်ႇၸႂ်ႈတိူင်းၼႃႇ တိူင်းၼႃႇ တေလၢၵ်ႈသဵင်ယၢဝ်းၼႃႇ တိူင်း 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 ၼႃႇ။ ဢဝ်မႃး ပေႃးပႆမႆႉ ပေႃးပျႃး ဢဝ်ပေႃးပျႃးၵေႃႈယဝ်ႉၵၼ်ၼႃႇ ဢဝ်ပေႃးပႆမႆႉလီၵႂႃႇ ပေႃးပီႇလီ တေလႆႈၽိုၵ်းသဵင်။ ပိူင် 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 ဢဝ်ဢၢင်ႇၵႂႃႇ။ ဢိူင်ႇ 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 ၵိူင် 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 ၸိူင် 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 တိူင် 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 ပိူင် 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 ဢိူင် ဢိူင် ဢိူင်ႇ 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 ၼႃႇ ၵေႃႈမႃးသဵင်သုင်ၵေႃႈမႃး ၶေႃၶႆႇ ၶိူင် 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 ၶျေႃးၶျိင်ဝႆႉၼႃႇ။ ၶိူင် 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 ထေႃးထုင် ၶိူင် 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 ၽိူင် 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 ၽိူင်။ ၽိူင် ၽိူင်ႇ ၽိူင်ႉ။ သေႃးသိူဝ်။ သိူင်။ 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 သိူင် သိူင်ႇ သိူင်ႉ။ ႁေႃႁိပ်ႇ။ ၽိူင်။ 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 ၽိူင် ၽိူင်ႇ ၽိူင်ႉ။ ၶိူင် ၶိူင်ႇ ၶိူင်ႉ။ ၶိူင် ၶိူင်ႇ ၶိူင်ႉ။ ထိူင် ထိူင်ႇ ထိူင်ႉ။ ၽိူင် ၽိူင်ႇ ၽိူင်ႉ။ သိူင် သိူင်ႇ သိူင်ႉ။ ၽိူင် ၽိူင်ႇ ၼၼ်ႉလႄႈ ၵေႃႈသဵင်တႅမ်ႇဝႆႉၼႃႇ။ ဢဝ်ၶေႃးၶႂၢႆးၼႃႇ။ ၶိူင်။ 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 ၶိူင် ၶိူင်ႉ ၶိူင်။ ငေႃးငူး။ ငိူင်ႈ။ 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 ငိူင်ႈ ငိူင်ႉ ငိူင်ႉ။ ၶျေႃးၶျၢင်း။ ၶျိူင်ႈ။ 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 ၶျိူင်ႈ ၶျိူင်ႉ ၶျိူင်ႈ။ ၸႂ်ႈမႃးယဝ်ႉ။ ထေႃးထႁၢၼ်။ ထိူင်ႈ။ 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 ထိူင် ထိူင်ႉ ထိူင်ႈ။ ၼေႃးၼူ။ ၼိူင်ႈ။ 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 ၼိူင်ႈ ၼိူင်ႉ ၼိူင်ႈ။ ၽိူင်။ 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 ၽိူင် ၽိူင်ႉ ၽိူင်။ မေႃမႃႉ။ မိူင်ႈ။ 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 မိူင်ႈ မိူင်ႉ မိူင်ႈ ၼႆႉၼႃႇ။ ၵမ်းၼႆႉမႃး ယေႃးယၵ်း။ ယိူင်ႈ။ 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 ယိူင်ႈ ယိူင်ႉ ယိူင်ႈ။ ရေႃးရိူဝ်။ ရိူင်ႈ။ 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 ရိူင်ႈ ရိူင်ႈ။ လေႃးလိင်းမူတ်းလႄႈ ဝေႃးဝႅၼ်။ ဝိူင်ႈ။ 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 ဝိူင်ႈ ဝိူင်ႉ ဝိူင်ႈ။ ၼေႃးၼူၵ်ႉႁူၵ်ႉ။ ႁိူင်ႈ။ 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 ႁိူင်ႈ ႁိူင်ႉ ႁိူင်ႈ။ ၶိူင် ၶိူင်ႉ ၶိူင်။ ငိူင်ႈ ငိူင်ႉ ငိူင်။ ၶျိူင် ၶျိူင်ႉ ၶျိူင်။ ထိူင် ထိူင်ႉ ထိူင်။ ၼိူင်ႈ ၼိူင်ႉ ၼိူင်။ ၽိူင် ၽိူင်ႉ ၽိူင်။ မိူင်ႈ မိူင်ႉ မိူင်။ ယိူင်ႈ ယိူင်ႉ ယိူင်။ ရိူင်ႈ ရိူင်ႉ ရိူင်။ လိူင်ႈ လိူင်ႉ ဢမ်ႇၸႂ်ႈ ဝိူင်ႈ ဝိူင်ႉ ဝိူင်။ ႁိူင်ႈ ႁိူင်ႉ ႁိူင်ႈ။ ၼၼ်ႉလႄႈၼႃႇ တႃႇငေႃးငူး ပဵၼ်တူဝ်ၽႅၼ်ႇၵေႃႈ မီးၵႃႈၼႆႉၼႃႇ ၵေႃႈယဝ်ႉၵႃႈၼႆႉၼႃႇ။